ພີ່ນ້ອງຮູ້ຈັກບໍ່ ດຽວນີ້ນະ ຄິວບາຊິໄປແລ້ວເດີ. ຄິວບາໄປໃນບໍ່ນານນີ້. ນາຍພົນຂອງຄິວບາເຈລະຈາກັບອາເມລິກາແລ້ວ. ຄິວບາ ຄອມມິວນິດຄິວບານັ້ນນະ ມັນຊິໄປແລ້ວ. ສະບາຍດີບຸນຈັນ. ລາວຕ້ອງເປັນລາວແນ່ນອນ. ລາວໃນລາວນອກເປັນໜຶ່ງດຽວ. ພວກເຈົ້າຕ້ອງຮູ້ຈັກຈັ່ງຊີ້, ລາວໃນປະເທດນັ້ນ ຢ່າໄປຖືວ່າລາວນອກເປັນສັດຕູ. ລາວໃນປະເທດ, ລາວນອກປະເທດ ກໍຢ່າຖືວ່າລາວໃນເປັນສັດຕູ. ໃຫ້ຖືວ່າລັດທິຊັ້ນມັນ, ລັດທິອຸບາດນັ້ນເປັນສັດຕູຂອງລາວທັງປະເທດ. ເມື່ອໃດເປັນປະຊາທິປະໄຕ, ຄົນລາວກໍຈະມີປາກມີສຽງ, ຄົນລາວກໍຈະປົກປ້ອງຜົນປະໂຫຍດໂຕເອງ. ລາວໃນກັບລາວນອກ ໃຫ້ຖືຊະວ່າລູກຫຼານໂຕເອງໄປຮຽນວິຊານຳຍັກກຸມພັນ. ສັງສິນໄຊໄປຮຽນວິຊານຳຍັກກຸມພັນ ແລະ ຈະກັບບ້ານກັບນາງສະມຸນທາ ນຳອາກັບປະເທດ. ນີ້ ສັງສິນໄຊກໍຄືໃຜ? ຄືເຈົ້າສຸລິວົງສະຫວ່າງນັ້ນແຫຼະ. ນ້ອງຊາຍຄືໃຜ? ສີໂຫສັງທອງຄືໃຜ? ຄືເຈົ້າທາຍາສະຫວ່າງນັ້ນແຫຼະ. ຈະນຳລູກຫຼານ ນຳບ້ານນຳເມືອງກັບປະເທດຢ່າງສະຫງ່າຜ່າເຜີຍ. ເຫັນບໍ່? ເຈົ້າຈະລືມໄປບໍ່ໄດ້ເດັດຂາດ. ຕະກຸນຄຸນຊາດ ຄົນລົ້ມຂ້າມບໍ່ໄດ້, ໄມ້ລົ້ມຂ້າມໄດ້ນະ. ໂລກເຂົາຈະຈັບຕາຢູ່. ດັ່ງນັ້ນ ຄົນລາວທີ່ຢູ່ໃນຕ່າງປະເທດນີ້ ເປັນປະໂຫຍດອັນມະຫາສານ, ເປັນຄຸນຄ່າທີ່ປະເມີນໄມ່ໄດ້. ຄວາມຮູ້, ຄວາມສາມາດ ແຕ່ລະຄອບຄົວປະເມີນໄມ່ໄດ້. ໃນຄອບຄົວຂອງລຸງນີ້ ຄຸນປະເມີນໄດ້ໄໝ? ມີຊ່ຽວຊານກີ່ຄົນ? ມີສະຫວັດດີການກີ່ຄົນ? ແລະ ອີກຈັກຄອບຄົວໃນທົ່ວໂລກນີ້ ມີປະເມີນໄດ້ໄໝ? ດັ່ງນັ້ນ ຄົນລາວໃນທົ່ວໂລກນີ້ມີຂອງດີ, ມີຂອງດີພີ່ນ້ອງ. ແຕ່ເຮົາບໍ່ໄດ້ອວດກັນດອກ. ຄົນລາວຢູ່ນອກປະເທດນີ້ ເປັນຜູ້ມີຄວາມຮູ້, ເປັນຜູ້ມີປັນຍາຫຼວງຫຼາຍໄພມາກ ທີ່ຈະກັບຄືນສູ່ບ້ານເກີດເມືອງນອນ. ອະນາຄົດຂ້າງໜ້າ ຖ້າລາວລວມລາວກັນບາດນີ້ ຈະກາຍເປັນປະເທດທີ່ພັດທະນາທີ່ສຸດ. ລາວນີ້ໄປໄດ້ທຸກພາສາ. ອັງກິດກໍມີ, ຝຣັ່ງເສດກໍມີ, ແຄນາດາກໍມີ, ອາເມລິກາກໍມີ, ຍີ່ປຸ່ນກໍມີ, ທົ່ວໂລກ. ເປັນຄຸນຄ່າທີ່ປະເມີນໄມ່ໄດ້ນະ. ຖ້າກັບຄືນມາປະເທດຕົວເອງ, ຊ່ວຍປະເທດຕົວເອງ, ປ່ຽນລະບອບເປັນລະບອບປະຊາທິປະໄຕ, ປະເທດລາວຈະກ້າວໜ້າທີ່ສຸດນະ. พูດได้แค่นี้ พูดมากไปก็ไม่ดีนะ. ດັ່ງນັ້ນ ໃຫ້ມອງເຫັນຄວາມສຳຄັນ, ໃຫ້ມອງເຫັນຈຸດດີ, ໃຫ້ມອງເຫັນຜົນປະໂຫຍດ, ໃຫ້ມອງເຫັນຄວາມກ້າວໜ້າ. ແຕ່ທຸກວັນນີ້ໃຜເປັນຄົນກີດກັ້ນ? ໃຜເປັນຄົນຂັດຂວາງ? ກໍບັກສອນໄຊ ກັບບັກທອງລຸນ ແລະ ອີຫ່າວຽງທອງຫອຍແຫ້ງນັ້ນແຫຼະ. ຖ້າພວກສູບໍ່ກີດກັ້ນ, ຖ້າພວກສູບໍ່ຂັດຂວາງ, ລາອອກຊະ ອີເວນ 500. ຕະກຸນສູແມ່ນແກວຫົວຂອດ. Biết không? Nói được không? ຮະ? ມຶງຮູ້ແລ້ວບໍ່? Đi đi, đi Hà Nội à. ຮູ້ຈັກແລ້ວບໍ່ລະ? ແກວມາເປັນໃຫຍ່ໃນເມືອງລາວ, ຂຶ້ນມາເປັນນາຍົກ, ແລ່ນໄປຕາຍຫວຽດນາມພຸ້ນ, ໄປນົບໄປສໍ້ຫວຽດນາມພຸ້ນ. ພໍ່ແມ່ມຶງຫວາ? ຕະກຸນຄຸນຊາດມຶງນັ້ນແຫຼະ. ຄົນລາວບໍ່ໄດ້ພູມໃຈນຳມຶງດອກ. ບັກສອນໄຊ, ບັກຜີປອບ, ບັກຜີປອບກິນຕັບມຶງ. ມຶງຕາຍຊະ, ມຶງລາອອກຊະຈາກອຳນາດຫັ້ນນະ. ບໍ່ມີໃຜນິຍົມຊົມຊອບມຶງດອກ, ບໍ່ມີໃຜມັກສັນດານມຶງດອກ. ຕະກຸນບັກຫງວຽນໄຄເຊິງ, ຕະກຸນບັກຫງວຽນທາຢານ, ຕະກຸນບັກຫງວຽນນ້ອຍກົກ, ໃຫ້ມຶງລາອອກຊະຈາກການເປັນຜູ້ນຳຄົນລາວດອກ. ກູບໍ່ຕ້ອງການມຶງ. ປະຊາຊົນບໍ່ໄດ້ເລືອກມາ. ບັກສັນດານມຶງ ສອນໄຊ ລາອອກຊະ. ມີຜູ້ໃດພູມໃຈນຳມຶງຫັ້ນນະ? ບັກແກວຫົວຂອດ. ผมว่าประเทศที่จะได้อาวุธนิวเคลียร์เป็นประเทศที่สองของโลกก็คืออิสราเอล ໄມ່ໃຊ່ຣັດເຊຍ ໄມ່ໃຊ່ສະຫະລັດ ແຕ່ເປັນປະເທດອິດສະຣາແອນ. ຖ້າຫາກອິດສະຣາແອນຕົກຢູ່ໃນພາວະອັນຄັບຂັນແນ່ນອນ. ລຸງບອກວ່າ ອີກບໍ່ນານອິດສະຣາແອນຈະໄດ້ໃຊ້. ອັນນີ້ລຸງເວົ້າຄວາມຈິງເດີ້. ລຸງບໍ່ໄດ້ເວົ້າຫຼາຍເລື່ອງໃດ໋ ເວົ້າຄວາມຈິງໄດ້ແປນໆໂລດໃດ໋ ໂປະໆໂລດໃດ໋ ລຸງເວົ້ານີ້ນະ. ຜົມໄດ້ຍິນປະຊຸມຂອງອິດສະຣາແອນເຂົາບອກກັນວ່າ ຖ້າຍັງໄງຍັງໄງນະ ອາເມລິກາກໍໄມ່ໜູນ. ທຸກປະເທດກໍດ່າແຕ່ອິດສະຣາແອນ, ຝຣັ່ງເສດກໍດ່າອິດສະຣາແອນ, ອັງກິດກໍດ່າອິດສະຣາແອນ, ໂລກຢູໂຣບປະນາມອິດສະຣາແອນ, ຜູ້ໃດກໍກຽດຊັງອິດສະຣາແອນ. ວັນນັ້ນແຫຼະເຂົາຈະອອກມານະ. ອິດສະຣາແອນຈະເປີດ. ຊອບທຳໄໝ? ຊອບທຳຄັບ. ຖ້າລະເບີດຕົກໃສ່ອິດສະຣາແອນທຸກວັນ ທຸກວັນ ທຸກວັນ ມິສໄຊຕົກໃສ່ອິດສະຣາແອນທຸກວັນ ທຸກວັນ ວັນນັ້ນເຂົາຈະເອົາໄປໃຫ້. ເຂົາຈະເຕືອນປະຊາຊົນອີຣານບອກວ່າໜີ ເຂົາຈະບອກເດ້. ເພາະວ່າອິດສະຣາແອນກັບອີຣານນີ້ເຂົາມີການພົວພັນກັນເດ້ ປະຊາຊົນເຂົາເດ້ ເຂົາເຄີຍຊ່ອຍເຫຼືອກັນມາກ່ອນເດີ້. ແລ້ວຄົນອີຣານຈະບອກວ່າເອົາເລີຍ. ເຂົາຈະອອກຈາກກຸງເຕຫະຣານ ປະຊາຊົນເຂົາຈະໜີອົບພະຍົບໄປກ່ອນ. ວັນໃດທີ່ອິດສະຣາແອນຈະຍິງນິວເຄລຍໃສ່ອີຣານນັ້ນນະ ຈະເຫັນວັນນັ້ນຄົນອີຣານຈະໜີຈາກກຸງເຕຫະຣານກ່ອນ. ເຂົາຈະບອກຂ່າວກັນກ່ອນ. ເຂົາຈະທຳທ່າໄມ່ທຳອະໄລ. ວັນນັ້ນແຫຼະມັນຈະລະເບີດຂຶ້ນ. ອິດສະຣາແອນຈະລົງໃສ່ອີຣານປະມານສີ່ລູກນີ້. ໂອ້ຍ ສີ່ລູກນີ້ເປັນຈັ່ງໃດນໍ? ເປັນທະເລແລ້ວ. ສະບາຍດີ ຜອຍ VOA. ດັ່ງນັ້ນພີ່ນ້ອງ, ສົງຄາມຄັ້ງນີ້ ອາເມລິກາເຂົາບໍ່ຢາກເຮັດ. ຍ້ອນຫຍັງ? ໜຶ່ງ ເຂົາມີຈັດກິລາໂລກ ເລື່ອງຟີຟາຄັບ ເລື່ອງຈັດກິລາບອນໂລກ ມັນຄາໂຕນີ້ໃດ໋. ແລະ ເດໂມແຄຣັດກໍຈ່ອງຂາເຂົາໄວ້ອີກ ຈ່ອງຂາໄວ້ອີກ ບໍ່ໃຫ້ເຮັດແຮງ ມັນຈະເສຍພາບພົດ ເຫັນບໍ່? ໂດນັລ ທຣຳນີ້ຕັດສິນໃຈຍາກໃດ໋. ຕັດສິນໃຈຍາກ ຢາກເປີດກິລາແດ່ ຢາກຍຸຕິສົງຄາມແດ່ ແຕ່ມັນກໍບໍ່ຢຸດ. ແຕ່ວ່າຖ້າວ່າອາເມລິກາຢຸດປຶບ ອິດສະຣາແອນຕົກໃນອັນຕະລາຍ ເວລານັ້ນທ່ານເຫັນລູກນິວເຄລຍໂລດ. ອິດສະຣາແອນບໍ່ໄດ້ປະກາດດອກ ຟາດໄປໂລດແລ້ວ ຕາຍກ້ຽງບໍ່ເຫຼືອ. ຄັນບໍ່ຍອມກໍບໍ່ໄດ້ແຫຼະ ຕ້ອງຕາຍກ້ຽງບໍ່ເຫຼືອ. ຖາມວ່າປະເທດຣັດເຊຍໄໝ ຈະສູ້ກັບອິດສະຣາແອນໄໝເນຍ? ຣັດເຊຍໄມ່ກ້າດອກຄັບ ໄມ່ກ້າລອງດີກັບອິດສະຣາແອນນະແນ່ນອນ. ຖາມວ່າຕຸກກີກ້າໄໝ ລອງດີກັບອິດສະຣາແອນ? ໄມ່ກ້າຄັບ ໄມ່ມີໃຄກ້າກັບອິດສະຣາແອນນະ ຈະບອກໃຫ້. ຊີເຣຍກໍຈິບຫາຍໄປແລ້ວ. ເມື່ອກ່ອນນະ ມັນຊີເຣຍນະເປັນອັນຕະລາຍຕໍ່ອິດສະຣາແອນ. ປະເທດເລບານອນກໍບໍ່ໄດ້ເປັນ ໄມ່ໃຊ່ຄູ່ແຂ່ງນະ. ເລບານອນເຂົາກໍບໍ່ໄດ້ຢາກທຳນະ ແຕ່ພວກອີຣານແຊກແຊງເລບານອນ ແມ່ນພວກເຮສໂບລາມາຈັດຕັ້ງກຸ່ມຕໍ່ຕ້ານ ພວກຮູຕີ ພວກນີ້ນະຈະຖືກກວາດລ້າງ. ເລບານອນໜຶ່ງລູກ, ຮູຕີ ເຢເມນໜຶ່ງລູກ, ອີຣານສີ່ລູກ, ຫົກລູກທັງໝົດ ນິວເຄລຍ ຈະບໍ່ເຫຼືອອະໄລ. ງຽບທັນທີ ງຽບທັນທີ. ກຸ່ມຕໍ່ຕ້ານຫາຍໄປໄຫນໄມ່ຮູ້. ຈະຊອຍວອຍເລີຍ ປານວ່າຍີ່ປຸ່ນເອົາໂລດແຫຼະ. ຍີ່ປຸ່ນແຄ່ສອງລູກນະຄັບ ແຕ່ລູກນິວເຄລຍຂອງອິດສະຣາແອນນະ ລູກໜຶ່ງເທົ່າກັບ 100 ລູກ, ລູກດຽວເທົ່າກັບ 100 ເທົ່າຂອງສົງຄາມຍີ່ປຸ່ນນະ. ເຫັນໄໝນີ້? ນີ້ແຫຼະ ພີ່ນ້ອງເບິ່ງໃຫ້ດີ ຂ້າພະເຈົ້າເວົ້ານີ້ ເປັນຄັ້ງທຳອິດທີ່ຂ້າພະເຈົ້າເວົ້າອອກມາ ເພາະຂ້າພະເຈົ້າໄດ້ຍິນຂໍ້ມູນລັບຈາກອິດສະຣາແອນເດີ້. ອິດສະຣາແອນຈົນຕາແຈ ຖ້າອາເມລິກາປ່ອຍນະ ປ່ອຍອິດສະຣາແອນວ້າເວ້ຜູ້ດຽວນະ ວັນນັ້ນແຫຼະ ອາເມລິກາຈະຄຸມອິດສະຣາແອນບໍ່ໄດ້. ຄົນໃນອາເມລິການີ້ນະ ຄົນສ່ວນໃຫຍ່ເປັນຄົນຢິວ ກຳເສດຖະກິດ ກຳຫົວໃຈທັງໝົດຄົນຢິວ ແມ່ນຄົນຢິວເດີ້ພີ່ນ້ອງເດີ້. ຄຸມອາເມລິກາແມ່ນຄົນຢິວເດີ້ພີ່ນ້ອງເດີ້. ຖ້າອາເມລິກາ ທະຫານອາເມລິກາປະປະເທດອິດສະຣາແອນຍາມໃດ ຍາມນັ້ນລະອິດສະຣາແອນຈະວາຍບາຍໂລດເນີ. ອັນຕະລາຍມາແລ້ວ. ເອົາລະເນາະ ມື້ນີ້ເນາະ ເປີດຄວາມລັບທີ່ພວກທ່ານບໍ່ເຄີຍໄດ້ຍິນ, ເປີດຄວາມລັບທີ່ພວກທ່ານບໍ່ໄດ້ເຂົ້າໃຈ. ດັ່ງນັ້ນ ເອເຊຍເຮົາຕ້ອງເປັນຫຍັງ? ຕ້ອງເປັນປະຊາທິປະໄຕເທົ່ານັ້ນ, ຕ້ອງຮັກແພງກັນເທົ່ານັ້ນ. ໄທ, ລາວ, ຂະເໝນ, ຫວຽດນາມ ຕ່າງໆ ຕ້ອງຄືນມາເປັນປະຊາທິປະໄຕປົກກະຕິ, ມີ stability ມີຄວາມໝັ້ນຄົງທາງດ້ານຄວາມຄິດ, ມີຄວາມໝັ້ນຄົງທາງດ້ານອາຫານບໍລິໂພກ, ມີຄວາມໝັ້ນຄົງທາງດ້ານເສດຖະກິດການເມືອງ ເທົ່ານັ້ນທີ່ຈະຢູ່ໄດ້, ທີ່ຈະຢູ່ລອດ. ຂອບຄຸນມາກຄັບ. ລາຕີສະຫວັດ, ພົບກັນໃໝ່. ຂອບພະຄຸນມາກໆ ພີ່ນ້ອງຄົນໄທຄົນລາວທັງປະເທດ ທີ່ຮັບຟັງຮັບຊົມ, ທີ່ກົດໄລກົດແຊ, ຢ່າຂ້າມໂຄສະນານະຄັບ. ລາຍການນີ້ຢູ່ໄດ້ດ້ວຍການໂຄສະນານະຄັບ. ພີ່ນ້ອງຄົນໄທ ຂອບຄຸນມາກຄັບ. ລາຕີສະຫວັດ, good night, bonne nuit. ພົບກັນໃໝ່ໃນພລຸ້ງນີ້. ໂອ້ ມື້ອື່ນຄາອີກແລ້ວພີ່ນ້ອງ, ມື້ອື່ນ. ໃນໄລຍະນີ້ຄາຕະຫຼອດ, ມື້ອື່ນນັດກັນກັບອັນນັ້ນ ຊິໄປເຮັດໜອງຊາປາໃຫ້ມັນແລ້ວມື້ອື່ນເນາະ. ແລ້ວເພາະຕຽມໃສ່ບຸນພະເວດນີ້ແຫຼະເນາະ. ມື້ອື່ນຂາດອີກເດີພີ່ນ້ອງເດີ, ຂໍອະນຸຍາດນຳເດີພີ່ນ້ອງເດີ, ຕິດຕາມເດີ, ໄປເບິ່ງ ແລ້ວຈະຖ່າຍທອດສົດຂຶ້ນມາໃຫ້ເດີ. ຂາດລາຍການອີກມື້ອື່ນເດີ. ພົບກັນໃໝ່ມື້ຮືເດີພີ່ນ້ອງເດີ. ບາຍບາຍ, good night, ລາຕີສະຫວັດ.